ສະຫວີດັດສະຫວັດດີພໍ່ແມ່ພີ່ນ້ອງປ້າລຸງທີ່ເຄົາລົບທຸກເຊັ່ນເກົ່າເຊັ່ນເຄີຍນະຄັບ. ຕອນນີ້ບ່າວນົງກໍມາຫານ້ອງເຕີນ ນັ່ງຢູ່ຄົນດຽວເຂົາເມົາຢູ່. ບໍ່ຮູ້ວ່າເພິ່ນແນມອີ່ຫຍັງຢູ່. ສະບາຍດີນ້ອງເຕີນ. ສະບາຍດີເດີ. ທຳອະໄລຢູ່? ໄມ່ໄດ້ທຳອະໄລ. ບຸ້ຍ ບໍ່ໄດ້ທຳອະໄລ. ດູຊື່ໆ. ເພິ່ນມີຕຽງມີແຄໃຫ້ພີ່ນ້ອງ. ນ້ອງມິກບໍ່ເຮັດນີ້? ມິກ. ເອີ ເຮັດວານນີ້. ໂອ້ ມີ ເພິ່ນເຮັດແຄ ນັ້ນໃຫ້ແລ້ວ. ໂຕ ເອົ້າ ບໍ່ມີຫຍັງມາຝາກ ເອົານີ້ມາຝາກ. ຫຍັງອັນນີ້? ອີ່ຫຍັງອັນນັ້ນ? ເບິ່ງດູ ມັນຄືຫຍັງ? ຕົວຂອງເໝັນເດີ. ແນວໃສ່ປະຕູອັນເດ້. ຫຼາຍເດີ. ອັນນັ້ນໃຫ້ເຮົາບໍ່? ເອົ້າ ບໍ່ມີຫຍັງມາຝາກເດ້. ຂ້ອຍເຫັນເຈົ້າບໍ່ໄດ້ໃສ່ ຄິດວ່າເພິ່ນໜ້າຈະບໍ່ໄດ້ໄປເມືອງຫັ້ນເນາະ. ບໍ່ໄດ້ໄປເມືອງ ເພິ່ນກໍເວົ້າເລື່ອງເງິນຄຳກໍມີຢູ່ ແຕ່ເພິ່ນບໍ່ໄດ້ຄ່ອຍໄປໃນເມືອງ ພໍ່ແມ່ພີ່ນ້ອງ. ຊື້ໃຫ້ເພິ່ນໃສ່ ຕອກຕະປູໃສ່ເອົາເນາະ. ໂດຍ. ບໍ່ໄດ້ໃສ່ອັນນັ້ນແຫຼະ ບານພັບປະຕູຂຶ້ນລົງເພິ່ນແຫຼະ ພີ່ນ້ອງ ໃຫ້ມັນເປີດງ່າຍ. ນອນຕອກເມືອເກົ່າຕອນໄກເດ້ ຈົນກໍຕິເລີຍ ຈົນຕິດປາກກໍ. ອັນລວດນະບໍ່? ໂດຍ. ລວດມັດອັນເດ້ ພີ່ນ້ອງ ເພິ່ນມັດປະຕູແລ້ວເພິ່ນກົ້ມລົງ ມັນສຽບຕາເພິ່ນຊະ. ດີລະຕາບໍ່ບອດເນາະ. ໂອ້ຍ ຕາບອດຕອນທ້ອງແກ່ນີ້ມາ ເປັນຕາກະບາບຢູ່ໃດ໋. ນ້ອງມິກໄປໃສ? ໄປຫຼິ້ນ. ປາດໂທ້ ສະອອນຕາລາງເຮືອນເພິ່ນ. ໄປຕະຫຼາດ. ບໍ່? ໂດຍ. ໄປຊື້ຫຍັງ? ໄດ້ຊື້ຫຍັງ ໄປຊື່ໆ. ເຈົ້າກໍໄປ ຫຼືໄປແຕ່ນ້ອງມິກ? ໄປເຮົາ. ໄປກັບອັນນີ້ບ່າວຫຍັງ? ບ່າວຕຸນດວນ. ເຢັນເນາະ ເຮືອນເຈົ້ານີ້ເນາະ. ໂດຍ ເຢັນ. ຕົກຄ່ຳມາແຮ່ງເຢັນ ກາງເວັນກາງທ່ຽງກໍເຢັນບໍ່? ໂດຍ. ມັນເປັນໄມ້ເນາະ. ໂດຍ. ເພາະວ່າໂຕນີ້ມັນສູງນຳ ພີ່ນ້ອງ ນີ້ຫຼັງຄາໂຕນີ້ສູງ. ມັນສູງແລ້ວມັນເຢັນ. ມັນເຊີດຂຶ້ນເທິງແລ້ວມັນເຢັນນີ້ເລີຍ ພີ່ນ້ອງ. ຄັກໆ ເຮັດແບບນີ້ ພັກຜ່ອນໄດ້ຍາວໆເລີຍ ພີ່ນ້ອງ. ນະ ໂອ້ຍ ດີໆໆໆ. ຖືວ່າເປັນມື້ອາກາດຮ້ອນທີ່ສຸດມື້ນີ້ ຕາມເບິ່ງ. ເຈົ້າວ່າບໍ່ ມື້ນີ້ຮ້ອນຫຼາຍແມ່ນບໍ່? ໂດຍ. ກຳລັງເດືອນ 5 ກຳລັງຊິຮອດເດືອນ 5 ສາກົນ ເດືອນ 5 ລາວນັ້ນແຫຼະ ພໍ່ແມ່ພີ່ນ້ອງ. ວິດເດືອນນີ້ ຕົກຮອດເດືອນໜ້າ ຮອດເດືອນ 5 ແລ້ວບາດ ຮອດວັນທີ 10 ກວ່າກໍຮອດສົງການແລ້ວເດ້. ທາງນີ້ເຂົາຊິຫຼິ້ນຕັ້ງແຕ່ວັນທີ 12 ພຸ້ນເດ້ ພີ່ນ້ອງ. 12 ເຂົາກໍເລີ່ມຫຼິ້ນແລ້ວ ສົງການທາງນີ້. ອັນນີ້ເຂົ້າລະໝົດ ໂອ້ຍ. ເຂົ້າກະເບິດບໍ່ເຈົ້າກະ? ໂດຍ. ອັນນີ້ເຂົ້າເຮືອນແມ່ເຖົ້າເຈົ້າ. ອໍ ບໍ່? ໂດຍ. ເຈົ້າໄປຂໍນຳເພິ່ນບໍ່? ບໍ່ໄດ້ຂໍຕິດໜີ້. ໂອ້ ເຈົ້າຕິດໜີ້ນຳເພິ່ນ. ໂດຍ. ເຮັດຈັ່ງໃດຕິດໜີ້ເອົາ? ເຮົາບໍ່ມີເຂົ້າ. ແມ່ຍ່າລະແບບເຮົາບໍ່ໄດ້ກະຢາມ. ໂອ້ ໝົດເຂົ້ານີ້ອອກອີກ. ເຂົ້າເຈົ້າກໍເບິດ ເຈົ້າກໍເລີຍໄປຢືມ. ໂດຍ. ເອີ້ນວ່າໄປຢືມບໍ່ ຫຼືຈັ່ງໃດ? ໄປຢືມ. ໂອ້ ຢືມແມ່ເພິ່ນນີ້ເນາະ. ເພິ່ນກໍເອົາໃຫ້ເນາະ. ໂດຍ. ເທົ່າໃດນະ ຈັກກະສອບ ຈັກໂລ? ສອບໜຶ່ງ. ສອບໜຶ່ງ. ໂດຍ. ໂອ້ ເຂົ້າສານນະບໍ່ ຫຼືເຂົ້າ ເຂົ້າສານ. ເຂົ້າສານເນາະ. ໂດຍ. ແບ່ງນີ້ໂລໜຶ່ງ ແບ່ງເຮົາໂລໜຶ່ງ. ເຂົ້າລະໝົດ ໂອ້ຍ ຍາກ ເຮົາໄປຫາ ຊິລຳບາກທ້ອງ. ທ້ອງກໍເລີຍບໍ່ໄດ້ໄປຂໍເນາະ. ໂດຍ. ຄາຕິດທ້ອງ ທ້ອງໃຫຍ່. ໂຕ ບ້ານເຮົາຍາມນີ້ມັນຈັ່ງເປັນເນາະ. ໂດຍ. ເດືອນ 4 ເດືອນ 5 ນີ້ ເດືອນ 3 ນີ້ ເດືອນ 3 ສາກົນຍັງບໍ່ທັນເບິດ ໃຫ້ພີ່ນ້ອງ ກໍເບິດເຂົ້າເບິດສານແລ້ວ. ເດືອນ 7 ໄຄແນ່ ໄປຂໍແຖວນີ້. ໂອ້ ອັນນີ້ໝົດເດືອນນີ້ ໄປຫາ ເພາະວ່າຍາມນີ້ເຂົ້ານາແລ້ງເພິ່ນກໍຍັງບໍ່ທັນກ່ຽວເນາະ. ເປັນຕຳນາແຖວນີ້ ແຖວບ້ານນີ້ໄຄແນ່. ໂອ້ ອັນນີ້ ໂອ້ຍ ຫາເງິນ. ອັນນີ້ແຄ່ບໍ່ຕອນ ຍັງບໍ່ທັນຮອດມື້ລະສຸມ ນ້ອງເພິ່ນໄດ້ທ້ອງ ທ້ອງແລ້ວກະຄອດ ບັດນີ້ແຮງຍາກ ຄອດແລ້ວນ້ອງມິກກໍຕ້ອງເບິ່ງເຊົ້າເບິ່ງແລງ ຄົວນ້ຳຄົວໄຟໃຫ້ລູກໃຫ້ເມຍ ແຮງບໍ່ໄດ້ ແຮງບໍ່ມີເຂົ້າສານອາຫານແຫ້ງເລີຍ ພໍ່ແມ່ພີ່ນ້ອງ. ໂອ້ ຫາໄປບໍ່ຊື້ ເງິນ ໂອ້ ບໍ່ພໍ ລູກ ຢ້ານລູກອອກອີກເນາະ. ເພິ່ນຊອຍໄມ້ ພໍ່ແມ່ພີ່ນ້ອງ ເພິ່ນຜ່າໄມ້ນັ້ນແຫຼະ ຜ່າໄມ້ຄືອ້າຍເກິ່ງນັ້ນແຫຼະ ຫາຜ່າໄມ້ແບບນີ້ ແຕ່ວ່າເກັ່ງຢູ່ເດ້ເພິ່ນກໍ ຜ່າໄມ້ ເພິ່ນຄືຊິເຮັດເຮືອນລະ ຕາມເບິ່ງ ແມ່ນບໍ່? ເຮັດເຮືອນຄົວ ເພິ່ນເກາະອອກມາພີ້ ເພິ່ນນະ ເຮືອນເພິ່ນເອງບໍ່? ໂອ້ ຂັບບານເລີຍ ເພິ່ນນະ ສຽງຈັກແຮງ ຂັບບານເລີຍເດ້. ນີ້ແຫຼະ ສາວພອນກໍບໍ່ເຫັນ ເພິ່ນນະ ສາວພອນກໍໄປຂໍເຂົ້າບໍ່? ຂໍເຂົ້າ. ໂອ້ຍ ຕາດີຕົນເດ້ເນາະ. ບໍ່ມີ. ສະໝິງກໍໄປບໍ່? ຄືບໍ່ເຫັນ. ໄປ. ສະໝິງກໍໄປ. ໂອ້ ໄປແນ່. ສາວພອນມີເຂົ້າກຳລັງອອກເດືອນຫຍັງ? ກຳລັງອອກເດືອນອະໄລ ເນາະ. ເຂົ້ານາແຊງແລ້ວຫັ້ນເນາະ. ກຳລັງຊິກ່ຽວແລ້ວນີ້. ໂດຍ. ອີກປະມານເດືອນ 5 ກໍໄດ້ກ່ຽວ ຄິດວ່າ. ໂດຍ. ເດືອນ 5 ຫຼືເດືອນ 4 ກວ່າໆ ກໍໄດ້ກ່ຽວແລ້ວ. ໄຄແນ່ເນາະ. ເພິ່ນຍັງມີເຂົ້ານາແຊງ ໄຄແນ່. ໂດຍ. ພໍແຮງເຮົາ ເຢີກັນເຢີ ເຮົາຕິ. ນ້ອງເติ้ນນີ້ຕິ ບໍ່ມີນາແຊງແຖມ ທ້ອງໃຫຍ່ ທ້ອງປຸ້ງ ໄປໃສກໍຍາກ ໄປຂໍເຂົ້າກໍຍາກ. ຍັງເຫຼືອແຕ່ລູກຊາຍສອງຄົນໃຫ້ນ້ອງເພິ່ນ ຍ່າງເຂົາປ່ອຍ ສາວພອນປ່ອຍເລີຍບັດນີ້ ສອງອ້າຍນ້ອງ. ໂອ້ຍ ເຖົ້າກະປ໋ອງກໍໄປຢູ່ນຳພໍ່ເລີຍເນາະ. ໂດຍ ໄປຢູ່ພໍ່. ແລະ ແລະ ບໍ່ເຫັນ ແລະ ສົງໄສຍັງບໍ່ທັນໄປຫາ ຢາກໄປຫາຢູ່ ແຕ່ວ່າມື້ໜ້າມື້ໃນກ່ອນ ຖ້າເລີຍໄປທາງພຸ້ນຊິໄປຫາ. ແຕ່ວ່າໃນເຮືອນນະບໍ່ເຫັນ ສົງໄສແລ່ນລົດໄປນີ້ ບໍ່ເຫັນມີໃຜຢູ່ເຮືອນ. ໄປແຕ່ດົນແລ້ວ ໄປແຕ່ດົນແລ້ວ. ເຖົ້າປ໋ອງ ເຖົ້າປ໋ອງກັບເຖົ້າຊ່ອງຢູ່ນຳກັນກັບພໍ່. ເອົ້າ ຈັ່ງໃດກໍສູ້ແຫຼະ ຈັ່ງໃດໄດ້ ເມື່ອມັນເກີດຈັ່ງຊີ້ແລ້ວ ແມ່ກໍໄປຂໍເຂົ້າ ລາວໄປຂໍດົນແລ້ວ ອັນສາວພອນ ໄປຂໍເຂົ້າແຕ່ເຊົ້າພຸ້ນ ແຕ່ເຊົ້າ. ໂອ້ ໄປມື້ຕໍ່ມື້ເລີຍເນາະ. ໂດຍ. ເພາະວ່າເຫັນຫຼາຍຄົນຢູ່ແຖວຕາແຫຼວ ເຂົາເຈົ້າຍ່າງເປັນແຖວ ຄືຊິຍ່າງໄປໃນເມືອງໄປຂໍເຂົ້າ ແຖວເຂດນອກ. ບໍ່ໃຫ້ບໍ່ ຄັນເຮົາໄປຂໍບໍ່ໃຫ້ບໍ່? ໃຫ້ຢູ່ດອກ ຄັນເຈົ້າກ້າ. ເຮົາບໍ່ເຄີຍ ພາສາລາວບໍ່ເປັນ. ບໍ່ເປັນແລ້ວເຂົາແຮ່ງຊິໃຫ້. ໂອ້ຍ ຂໍເຂົ້າເບືອກ ຂໍເຂົ້າສາກຂາກເບືອນີ້ເດີ. ອັນນີ້ກໍ ໂອ້ຍ ຍາກລູກໄດ້ໄປ ຍ່າງຄືລູກແລ້ວພໍແຮງ ຍ່າງໄປພັດລູກເກີດຊະແລ້ວເນາະ. ໄປພີ່ນ້ອງ ໂອ້ຍເນາະ ພຸ້ນ ເຫັນແຕ່ລູກເພິ່ນແລ່ນໄປແລ່ນມາ. ເຖົ້າຂາວກັບເຖົ້າແປງຢູ່ເຮືອນສອງຄົນກັບນ້ອງແດງ. ອ້າຍກຶກເດ້ ອ້າຍກຶກກໍຢູ່ເຮືອນ ເຂົາປົດບັນໄດເລີຍ ເຂົາບໍ່ໃຫ້ລົງ ປິດປະຕູພ້ອມ. ຢ້ານແລ່ນ. ຢ້ານລາວແລ່ນ ນຳຍາກເດ້ ມີແຕ່ເດັກນ້ອຍແຮ່ງນຳຍາກໄປພີ່ນ້ອງ. ເຂົ້າໃຈຢູ່ດອກ. ເອົາ ມື້ນີ້ກໍຊິຊ່ຳນີ້ແຫຼະພີ່ນ້ອງ. ມື້ນີ້ມາຫານ້ອງເติ้ນ. ເຊົາຄິດຮອດແລ້ວບໍ່ພໍ່ແມ່? ຄິດຮອດ. ຍັງຄືເກົ່າເນາະ. ໂດຍ ຍັງຄືເກົ່າ. ເສຍຈັ່ງໃດ ບັດເຈົ້າຂອງຊິລູກອອກນີ້ ຊິໃຫ້ພໍ່ແມ່ມາເບິ່ງ ເສຍຈັ່ງໃດ ຕິດຕໍ່ກັນບໍ່ໄດ້. ຕິດຕໍ່ບໍ່ໄດ້ດອກ ບໍ່ມີໂທລະສັບ. ໂທຫາກໍບໍ່ໄດ້ເນາະ. ໂດຍ. ອໍ ບໍ່ມີໂທລະສັບໃຜນີ້. ເຊໂປນບໍ່ແມ່ນໃກ້ໃຜເນາະ ອອກຈາກເຊໂປນກໍໄກອີກເນາະ. ໂດຍ. ໄກ ແຕ່ຢູ່ບ້ານດົງ ບ້ານດົງ ບ້ານອາຫໍ ບ້ານພໍ່ແມ່ ບ້ານອາຫໍເນາະ. ໂດຍ. ໂອເຄ ຈັ່ງໃດກໍຂໍໃຫ້ໂຊກດີວ່າຊັ້ນເທົ່ານັ້ນແຫຼະ. ໂຊກດີ ຢູ່ດີມີແຮງ. ມາອັບເດດເຮືອນນ້ອງເຕີນນັ້ນແຫຼະ ອາກາດເຢັນດີສະບາຍຕອນແລງ ຕອນຫົວຄ່ຳ. ມື້ໜ້າມື້ໃນຊິມາຢ້ຽມຢາມໃໝ່. ເວົ້າພື້ນເຈົ້າ ເຈົ້າມາ ບໍ່ ເລີຍ. ເອີ ສະແດງວ່າຂ້ອຍນີ້ຕາຍຍາກເລີຍເນາະ. ເອີ ບໍ່ໄດ້ເຫັນບໍ່ ບ່າວນົງບໍ່ໄດ້ເຫັນເລີຍ. ເອີ ເຫັນເລີຍມື້ນີ້ ບໍ່ໄດ້ເຫັນຫຼາຍມື້ແລ້ວ ເຫັນເລີຍມື້ນີ້. ໂດຍ. ເອີ ອ່ະ ແຕ່ວ່າໂຊກດີອີ່ຫຼີຊັ້ນ. ເອົາ ໄປພີ່ນ້ອງ ເບິດສ່ຳນີ້ກ່ອນ ຢູ່ດີມີແຮງເດີ ສະບາຍດີ.